ກ່າວທຳມະໜ້ອຍໜຶ່ງກ່ອນສັນພັດຕາຫານ. ອັນສະຕີບໍ່ມີສີນກໍສິ້ນສວຍ, ບຸລຸດດ້ວຍບໍ່ມີສີນກໍສິ້ນສີ, ສະມະນະພາມບໍ່ມີສີນກໍສິ້ນດີ, ຂ້າລາຊະການສີນບໍ່ມີກໍຕ່ຳຊາມ. ນະມັດຖຸ ຣະຕະນະຕະຍັດສະ ຂໍຄວາມນອບນ້ອມຂອງຂ້າພະເຈົ້າຈົ່ງມີແດ່ພະລັດຕະນະໄຕ. ອະພິວັນທະນານ້ອມພະຈອມໄຕອັນລ້ຳຄ່າ, ພະພຸດທາຜູ້ໂລກຕັ້ງເປັນອົງແກ້ວໜ່ວຍປະຖົມ. ອະພິວາດກາບກົ້ມພະທຳສ່ອງຜ່ອງໃສ, ເລີດວິໄລງາມງົດດັ່ງສຸລີແຍງພື້ນ. ຜູ້ເປັນພື້ນໜ້າບຸນລົ້ນພະສັງໂຄອົງເອກ, ວັນທະນານົບໄຫວ້ຂະມາກົ້ມກາບການ. ຂໍຖວາຍຄວາມເຄົາລົບຄູບາອາຈານພະສົງສາມະເນນທຸກຮູບທຸກອົງ, ຂໍໂອກາດກ່າວທຳມະ, ຂໍຄວາມສຸກຄວາມຈະເລີນຈົ່ງບັງເກີດມີແກ່ຍາຕິທຳເໝິດສູ່ຜູ້ສູ່ຄົນ. ອະສາຕັງ ສາຕະຣູເປນະ ປິຍະຣູເປນະ ອະປິຍັງ ທຸກຂັງ ສຸຂະສະຣູເປນະ ປະມາຕະມະຕິວັດຕະຕິ. ພຸດທະພົດບົດນີ້ ພະສຳມາສຳພຸດທະເຈົ້າຕັດໄວ້ໃນຄຳພີຂຸດຕະກະນິກາຍອຸທານ. ແຕ່ໃນສ່ວນເບື້ອງຕົ້ນກໍອະນຸໂມທະນາບຸນນຳພໍ່ຂາວແມ່ຊີ ທີ່ຮ່ວມກັນເດີນຈາລິກມາຄັ້ງນີ້ເນາະ. ພວກເຮົາກໍເດີນທາງມາດົນແລ້ວແຫຼະເນາະ, ນັບຕັ້ງແຕ່ພູເຂົາຄວາຍ. ວັນທີເທົ່າໃດຂຶ້ນພູເຂົາຄວາຍ? ວັນທີ 4 ຫຼືທີ 5? ວັນທີ 5 ເດືອນ 12 ປີ 2025 ລົງມາຈາກພູເຂົາຄວາຍ ເປັນເວລາ 11 ມື້. ເດີນທາງຕໍ່ເລີຍ ໄປຮອດໃສ? ເມືອງຄົງເຊໂດນ. ອອກຈາກເມືອງຄົງເຊໂດນວັນທີ 22 ເດືອນ 12 ປີ 2025 ມາເຖິງນະຄອນຫຼວງວຽງຈັນວັນທີ 7 ວັນທີ 8 ກໍປິດໂຄງການຈາລິກຕາມຮອຍທຳປີ 3 ທີ່ນະຄອນຫຼວງວຽງຈັນ. ຫຼັງຈາກນັ້ນກໍຮັບທານຍາຕິທຳຜູ້ມີສັດທາ ຕ້ອງການສົ່ງເສີມກິດຈະກຳຂອງພວກເຮົາ ກໍນິມົນໃຫ້ໄປຮັບທານ ແລ້ວກໍຖວາຍສິ່ງທີ່ສົມຄວນຕ່າງໆ ເພື່ອເປັນສະບຽງທາງຕໍ່. ວັນທີ 12 ກໍອອກຈາກວຽງຈັນມາຮອດໃສ? ອຳເພີຄຳຕາກ້າ ໃນຈັງຫວັດສະກົນນະຄອນ. ມື້ນີ້ວັນທີ 19 ເດືອນ 2 ປີ 2026 ແລ້ວ. ຂາດໄປຈັກຄົນບໍ່ນີ້? ຜູ້ໃດບໍ່ ມີຜູ້ທີ່ບໍ່ມາເລີຍ ທີ່ໄປແລ້ວບໍ່ມາເລີຍ ມີບໍ່? ຂາດຜູ້ໃດ? ແມ່ຂາວມາຄົບແມ່ນບໍ່? ໂອ້ ໜ້າອະນຸໂມທະນາສາທຸການ. 14 ຊີວິດເນາະ. ແມ່ຂາວນີ້ 14 ຊີວິດ, ພໍ່ຂາວຫົກຊີວິດ, ລວມເປັນ 20 ຊີວິດແລ້ວ. ພະພິກຂຸສົງສາມະເນນອີກ 52 ເນາະ ຍັງເດີນທາງກັນຕໍ່ ກໍຈະໄປຈົບຢູ່ທີ່ພະທາດຂາມແກ່ນ ຈັງຫວັດຂອນແກ່ນນະ ວັນທີ 23 ຕອນແລງຕ້ອງຮອດ. ຫຼັງຈາກຮອດແລ້ວກະສົ່ງຜູ້ທີ່ບໍ່ໄດ້ໄປນຳກັບບາດນີ້ ກັບໄປພຸ້ນແຫຼະ ໜອງຄາຍເນາະ ແລ້ວກະທິດພະ ຊຽງໄລ ພວກນີ້ເພິ່ນຈະໄປຮັບອັນພວກແມ່ຂາວທີ່ຈະໄປນຳ ພວກແມ່ໝອນ ພວກແມ່ອອກຕໍ້ ພວກນັ້ນແຫຼະເນາະ. ຫຼັງຈາກນັ້ນກຸ່ມນີ້ກໍຈະເຂົ້າສູ່ສະໜາມບິນດອນເມືອງ ວັນທີ 24 ຕອນແລງ. ວັນທີ 25 ຕອນເຊົ້າກໍອອກເດີນທາງຕໍ່ອິນເດຍ. ຜູ້ໃດບໍ່ໄດ້ໄປນຳກໍໃຫ້ໄດ້ບຸນຄືກັນເດີ ໃຫ້ໄດ້ບຸນນຳກັນເໝິດສູ່ຄົນ. ບໍ່ໄດ້ໄປນຳກໍຢ່າລືມຕິດຕາມຄູບາສຸກ, ຄູບາສຸກກໍຈະໄລສົດລົງ. ບໍ່ຮູ້ວ່າມີອິນເຕີເນັດຫຼືບໍ່ເດີ. ກໍກົດອະນຸໂມທະນາສາທຸການນຳກັນເນາະ. ກໍຕ້ອງມີທັງຍາດໂຍມ ແລ້ວກໍມີທັງຄູບາອາຈານຂັບເຄື່ອນ. ຄັນບໍ່ມີພວກແມ່ອອກນີ້ກໍລຳບາກຫຼາຍເຕີບຢູ່ນີ້ເດ້. ອາໄສພວກແມ່ອອກນັ້ນແຫຼະເນາະ ມາຈັດແຈງເຂົ້າປາອາຫານບາງຄາວແກ່ພະເຈົ້າພະສົງ. ຖືວ່າພວກເຮົາກຳລັງມາຮັບໃຊ້ພະສຳມາສຳພຸດທະເຈົ້າ ມາເຮັດງານພະສາສະໜາ. ອາຈານກໍຈະເວົ້າຕະຫຼອດວ່າ ງານທີ່ພວກເຮົາເຮັດນີ້ບໍ່ແມ່ນງານອາຈານແຊມ, ບໍ່ແມ່ນງານວັດປ່ານາຂາມ, ບໍ່ແມ່ນງານຂອງບຸກຄົນໃດບຸກຄົນໜຶ່ງ, ກຸ່ມໃດກຸ່ມໜຶ່ງ, ແຕ່ເປັນງານພະສາສະໜາ, ເປັນງານຂອງພະພຸດທະເຈົ້າ ກຳລັງຮັບໃຊ້ແທນພະເນດພະກັນ, ແທນພະຫັດຂອງພະສຳມາສຳພຸດທະເຈົ້າ. ເຮົາເຮັດວຽກແທນຫູແທນຕາ, ແທນໄມ້ແທນມືຂອງພຸດທະເຈົ້າດຽວນີ້, ເພາະພະພຸດທະເຈົ້າບໍ່ຢູ່ແລ້ວ. ເພິ່ນເສຍສະຫຼະເພື່ອພວກເຮົາມາດົນນານເນາະ, ບໍ່ວ່າຈະເປັນຊີວິດ, ເລືອດເນື້ອ, ຊັບສົມບັດ, ພັດສະຖານ, ລູກເຕົ້າ, ພັນລະຍາ, ສະຫຼະເອົາແທ້ເອົາວ່າ. ສີ່ອະສົງໄຂຍິ່ງດ້ວຍແສນກັບ ແຄ່ພຽງຢາກມາສອນທຳມະ ແລະ ໃຫ້ເຮົາໄດ້ເດີນຕາມ. ເພິ່ນຝາກປະທີບໄວ້ໃນມືຂອງເຮົາ ຍາດໂຍມ, ເພິ່ນຝາກປະທີບໄວ້ໃນມືຂອງເຮົາ. ຄັນພວກເຮົາບໍ່ເຮັດຕໍ່, ບໍ່ຕາມໃຫ້ຄົນອື່ນຕໍ່, ປະທີບນີ້ກໍຈະດັບໄປ ແລ້ວກໍໝົດ, ບໍ່ມີອີກ. ພວກເຮົາເລີຍເປັນຜູ້ຖືປະທີບຢູ່ນີ້. ບາງເທື່ອນີ້ ຄົນຕາບອດຖືປະທີບກໍມີເດ້ ແມ່ສະຫຼາດເດ້. ເຮົານີ້ອາດຈະເປັນຄົນຕາບອດຖືປະທີບ. ເຮົາຍັງບໍ່ໄດ້ບັນລຸມັກຜົນນິບພານ, ຍັງບໍ່ໄດ້ຮູ້ແຈ້ງອະລິຍະສັດສີ່, ກໍເໝືອນກັບຄົນຕາບອດ. ແຕ່ເຮົາຖືປະທີບດຽວນີ້, ເຮົາຖືປະທີບເນາະ, ອາດຈະຍັງບໍ່ທັນເຂົ້າໃຈແຈ່ມແຈ້ງໃນທຳພໍເທົ່າໃດດອກ, ແຕ່ວ່າກໍນຳທຳມະເຂົ້າໄປບອກ, ໄປສອນ, ໄປກ່າວ, ໄປແນະ, ໄປນຳໃນທີ່ທີ່ເຮົາໄປແຕ່ລະໝ່ອງແຕ່ລະໝ່ອງ. ກໍເໝືອນນຳປະທີບເຂົ້າໄປຫາເຂົາ. ບໍ່ແນ່ເດ້ ຄົນມີຕາດີຢູ່ແຖວນັ້ນອາດຈະເຫັນທາງ ແມ່ນບໍ່? ອັນຊັ້ນ ອາດຕະມາເລີຍມັກເວົ້າແບບນີ້ວ່າ ຕາບອດຖືປະທີບ ຍັງກວ່າຄົນຕາດີແຕ່ໃຈບອດ ແມ່ນບໍ່? ຕາດີຢູ່ແຕ່ໃຈບອດ ບໍ່ຍອມຖືປະທີບເລີຍ ປິດສະວິດໄຟໝູ່ອີກຕ່າງຫາກ. ເປັນໃດລະ ປະທີບໝູ່ແຈ້ງດີບໍ່ດີ ໄປປິດໄປດັບອີກ ດີບໍ່ແບບນີ້? ບໍ່ດີເນາະ. ວ່າຊັ້ນເດີ ກໍໃຫ້ພວກເຮົາພູມໃຈ. ບາງຄົນກໍອາດຈະຍັງບໍ່ມີເງື່ອນໄຂໄປຮອດອິນເດຍດອກ, ແຕ່ກໍໃຫ້ພູມໃຈວ່າພວກເຮົາກຳລັງເຮັດວຽກແທນພະເນດພະກັນພະພຸດທະເຈົ້າ ແລະ ເຮົາຢູ່ໃສກໍຕາມກໍບໍ່ໄກພະພຸດທະເຈົ້າ, ເພາະພະພຸດທະເຈົ້າ ຝາກທຳມະຄຳສອນໄວ້ກັບເຮົາ ໃຫ້ພວກເຮົາຂັບເຄື່ອນງານຂອງເພິ່ນ. ເພິ່ນສຶກສາຄົ້ນຄວ້າ ສະຫຼະເວລາມາສີ່ອະສົງໄຂຍິ່ງດ້ວຍແສນກັບແລ້ວ ເພື່ອພວກເຮົາ. ມາເປັນພະພຸດທະເຈົ້າແຄ່ 45 ປີ, ທຳມະຄຳສອນຂອງພະອົງນີ້ ບັນຍັດແຕ່ງຕັ້ງບອກກ່າວເອົາໄວ້. ແຕ່ວ່າພະອົງກະສະເດັດດັບຂັນທະປະລິນິບພານໄປ ແລ້ວກະ 2000 ກວ່າປີແລ້ວ. ຖ້າຫາກພວກເຮົາຍັງບໍ່ສືບຕໍ່ອີກ, ການເສຍສະຫຼະຂອງພະສຳມາສຳພຸດທະເຈົ້າຈະບໍ່ມີຄວາມໝາຍເລີຍເດນີ້ເດ້, ຈະບໍ່ມີຄວາມໝາຍເລີຍ. ເຮົາກໍເລີຍຕ້ອງສືບຕໍ່ນຳທຳມະຄຳສອນໄປສູ່ສະຖານທີ່ຕ່າງໆ. ເອົາແລະ ບ່ອນທີ່ເຮົາໄປຮອດນັ້ນ ອາດຈະມີຄົນໜຶ່ງແດ່ ສອງຄົນແດ່ ຫ້າຄົນແດ່ 10 ຄົນແດ່ ໄດ້ຍິນໄດ້ຟັງນຳ, ປະໂຫຍດມັນກະນັບປະມານບໍ່ໄດ້ແຫຼະເນາະ. ບໍ່ແນ່ໄດ໋ ຄົນທີ່ໄດ້ຍິນໄດ້ຟັງໄປສະກິດໃຈເຂົາ, ເຂົາກໍອາດຈະເຮັດງານສາສະໜາໄດ້ດີຂຶ້ນໄປກວ່າຫັ້ນອີກ. ອາຈານເອງນີ້ນະ ຍັງບໍ່ເຄີຍຄິດໄດ້ຊ້ຳ, ແຕ່ກ່ອນຫັ້ນນະ ບໍ່ເຄີຍຄິດເລີຍວ່າຕົວເອງນີ້ຈະມາເຮັດແບບນີ້ໄດ້ຫັ້ນນະ. ບໍ່ຄິດວ່າຕົວເອງຈະມາສຶກສາທຳມະຄຳສອນໄດ້ຂະໜາດນີ້ ແລະ ບໍ່ໄດ້ຄິດວ່າຈະພາພະສົງສາມະເນນເຮັດງານສາສະໜາໄດ້ປານນີ້ ເພາະວ່າບໍ່ຮູ້ຈັກສາສະໜາເລີຍຕອນນັ້ນນະ, ຮູ້ແຕ່ວ່າຖືພຸດ ຖືພຸດ ບໍ່ໄດ້ຍິນໄດ້ຟັງທຳ. ຈົນມາໄດ້ຍິນໄດ້ຟັງທຳ ຈັ່ງຄ່ອຍສະຫຼະເວລາ ສະຫຼະຄວາມສຸກຂອງຕົນເອງ ຍາດໂຍມ. ພໍ່ແມ່ອອກລອງຄິດເບິ່ງແມ ຕອນອາຍຸ 20 ປີ 20 ປາຍປີ ຈົນຮອດ 30-40 ນີ້ນະ ມັນເປັນຊ່ວງເວລາທີ່ຕ້ອງສະເຫວີຍຄວາມສຸກໃນໂລກີຍະ ແມ່ນບໍ່? ຕ້ອງສະເຫວີຍຄວາມສຸກໃນກາມະຄຸນ. ມັນບໍ່ແມ່ນເວລາທີ່ຕ້ອງອອກມາແບບນີ້ ແມ່ນບໍ່? ຖືກບໍ່ ພໍ່ແມ່ອອກວ່າ? ອາຈານຄິດວ່າຄັນອາຈານບໍ່ໄດ້ບວດນີ້ ກໍຊິໄດ້ເມຍຫຼາຍຄົນຢູ່ເດ້ ບໍ່ໄດ້ຂີ້ຮ້າຍປານໃດຫັ້ນນະ ເນາະ. ຊັບສົມບັດກໍໜ້າຈະພໍມີຢູ່ ກໍບໍ່ໄດ້ປຶກໜາປານໃດຫັ້ນນະ ໃນການສະແຫວງຫາຊັບສົມບັດ. ແຕ່ວ່າກໍສະຫຼະຄວາມສຸກເຫຼົ່ານັ້ນຂອງຕົນເອງ. ຍ້ອນຫຍັງຈຶ່ງສະຫຼະ? ຢາກຕອບແທນພະຄຸນພະສຳມາສຳພຸດທະເຈົ້າ, ຢາກຕອບແທນພະຄຸນຂອງເພິ່ນ. ເຮົາອາດຈະບໍ່ໄດ້ມີພາວເວີ ບໍ່ໄດ້ມີເງື່ອນໄຂດີຄືຄົນອື່ນໆເຂົາ ທີ່ເຂົາມີເງື່ອນໄຂດີໃນການເຜີຍແຜ່ສາສະໜາ. ເຮົາເຮັດໄດ້ສ່ຳນີ້ແຫຼະ, ມີສອງແຂນ ສອງຂາ ສອງຫູ ສອງຕານີ້ແຫຼະ. ເຮົາກໍເຮັດສ່ຳທີ່ເຮົາເຮັດໄດ້. ແຕ່ວ່າມັນກະໜ້າຈະໄປສະກິດໃຈຄົນໃດຄົນໜຶ່ງໄດ້ຢູ່ວ່າ ສາສະໜາພຸດເປັນແບບນີ້ເດ້, ຄຳສັ່ງສອນຂອງພະສຳມາສຳພຸດທະເຈົ້າເປັນແບບນີ້ເນາະ. ສະນັ້ນພວກເຮົາກໍຄືກັນຫັ້ນແຫຼະ, ເຖິງແມ່ນພວກເຮົາອາດຈະບໍ່ໄດ້ເຮັດຫຼາຍກວ່ານີ້ດອກ, ເງື່ອນໄຂອາດຈະບໍ່ໄດ້ດີກວ່ານີ້ດອກ, ແຕ່ກໍໃຫ້ເປັນແຫ່ງໜຶ່ງ ໃຫ້ພູມໃຈວ່າເຮົາກຳລັງເຮັດໜ້າທີ່ແທນພະພຸດທະເຈົ້າ. ພະພຸດທະເຈົ້າມອບໝາຍໜ້າທີ່ໃຫ້ເຮົາ. ປະເສີດສ່ຳໃດລະພວກເຮົາອະ ໄດ້ເຮັດງານແທນພະພຸດທະເຈົ້າອະ? ພະພຸດທະເຈົ້າເວົ້າໄວ້ຈັ່ງໃດ? ເຖິງພວກເຈົ້າຈະອຸປະຖາກອຸປະຖຳພະລາຊາ, ບຳລຸງພະລາຊາ, ມະຫາກະສັດ, ເສດຖີ, ຄົນລ່ຳລວຍຕ່າງໆກໍຕາມແຕ່ເຖາະ, ການບຳລຸງນັ້ນບໍ່ປະເສີດເລີຍ, ແມ່ນບໍ່? ການເຮັດໜ້າທີ່ນັ້ນບໍ່ປະເສີດເລີຍ. ແຕ່ບຸກຄົນໃດກໍຕາມໄດ້ບຳລຸງພະພຸດທະເຈົ້າ, ບຳລຸງສາວົກຂອງພະສຳມາສຳພຸດທະເຈົ້າ, ເວົ້າລວມໆກໍຄືບຳລຸງພະລັດຕະນະໄຕ ເປັນການບຳລຸງທີ່ປະເສີດທີ່ສຸດ, ບໍ່ມີການບຳລຸງອື່ນຍິ່ງກວ່າ ແລະ ເປັນປັດໄຈເກື້ອກູນຕໍ່ມັກຜົນນິບພານໃນອະນາຄົດພ້ອມ. ອາດຕະມາວ່າໜ້າພາກພູມໃຈ. ໄປເບິ່ງແມ່ຂາວແຕງລິນນ້ອຍໆ ອາຍຸ 10 ປີ 11 ປີ ມາຕາກແດດແລ່ຢູ່ແລ້ວກໍແລ່ຕື່ມຊ້ຳ, ຍິ້ມບາດໃດກໍເຫັນແຕ່ແຂ້ວ, ແລ້ວກໍຍັງໄດ້ມາເຮັດໜ້າທີ່ແທນພະເນດພະກັນ ແທນພະຫັດຂອງພະສຳມາສຳພຸດທະເຈົ້າແຕ່ນ້ອຍ. ນີ້ ອ້າຍຈົວຕັ້ມບໍ? ອ້າຍຈົວເຈອິນບໍ? ອ້າຍຈົວອີ່ຫຍັງຕ່າງໆນີ້ນະ, ຕູລົງຕູເລ ຈົວກິມຊຸງພວກນີ້ ເຂົາມີໂອກາດດີແຕ່ນ້ອຍເນາະ, ມີຄູບາອາຈານພາເຮັດພາທຳ. ໄປເບິ່ງແມ່ອອກ ອັນມາມື້ເຊົ້ານີ້ ເຂົາບໍ່ໄດ້ສະອອນຄູບາເສືອຈັກໜ້ອຍເລີຍນະ, ບໍ່ໄດ້ສະອອນຈັກດີ້ເລີຍ. ຄູບາເສືອ ຄູບາຄຳໄຕເນາະ, ອາຈານເສືອ ອາຈານສວນ ອາຈານເປຍ ເຮັດເອົາແທ້ເອົາວ່າ. ເຂົາບໍ່ສະອອນ ເຂົາໄປສະອອນໃຜ? ສາມະເນນນ້ອຍ ເຂົາວ່າ ຈັ່ງແມ່ນເປັນຕາຮັກຮ້າຍ. ໂອ້ຍ ໄປຫານ້ຳດື່ມມາຖວາຍ. ຄັນບໍ່ໄດ້ເນນນ້ອຍ ລະບໍ່ໄດ້ກິນຮອດນ້ຳນະພວກເຮົານະ ແມ່ນບໍ່? ນີ້ເຂົາໄດ້ເຮັດງານ ໄດ້ບຳລຸງພະສົງຕັ້ງແຕ່ນ້ອຍແລ້ວນີ້. ຄັນເຂົາໄປກະໂດດໂລດເຕັ້ນຢູ່ກາງບ້ານ ໄປກິນຢາບ້າຢາເມົາໄປ ມີປະໂຫຍດບໍ່ ພໍ່ແມ່ອອກວ່າ? ບໍ່ມີເລີຍເນາະ. ບາງທີເອົາລະ ເຂົາອາດຈະປຶກໜາໄດ້ໜ້ອຍໜຶ່ງ ໃຫ້ທ່ອງຄາຖາ ທຳມະບົດຄາຖາໜຶ່ງກໍ ໂອ້ ຍາກບໍ່ຍາກ. ແຕ່ວ່າເຂົາເສຍສະຫຼະໄດ້ກິນເຂົ້າຄາບດຽວນຳຄູບາອາຈານ ໄດ້ອອກເດີນຈາລິກທຸດົງນຳຄູບາອາຈານໄດ້ ອາດຕະມາວ່າບໍ່ແມ່ນເລື່ອງງ່າຍເດ້ ບໍ່ແມ່ນເລື່ອງງ່າຍເລີຍເນາະ. ຄັນລູກຂອງຊາວບ້ານນີ້ນະ ສ່ຳນີ້ເຂົາບໍ່ເປັນແບບນີ້ເດ້ນີ້ ແມ່ນບໍ່? ຕິດກົງຕິດເກມມີຫຍັງແລ້ວກະເສຍຄົນໄປເບິດລະ. ແຕ່ເຂົາເຮັດແບບນີ້ໄດ້ ຊື່ວ່າເຂົາກຳລັງເຮັດງານແທນພະສຳມາສຳພຸດທະເຈົ້າ. ຢ່ານ້ອຍໃຈກັນແລ້ວກັນວ່າ ໂອ້ຍ ພວກຂ້ານ້ອຍຄືບໍ່ໄດ້ໄປຮອດອິນເດຍອາຈານ. ມັນຢູ່ທີ່ບຸນຄືກັນເດ້ເນາະ ແມ່ນບໍ່? ຄັນມີບຸນແລ້ວໄດ້ໄປເອງເດີ. ຕອນນີ້ພວກເຮົາຍັງບຸນໜ້ອຍຢູ່ ກໍໃຫ້ອົງທີ່ບຸນຫຼາຍໆນິດໜຶ່ງ ເຫັນບໍ່? ບຸນໃດໜ້າແຫຼ້ໆ ແລ້ວແມ່ນລະຊິບຸນຫຼາຍຂຶ້ນໜ້ອຍໜຶ່ງ ຈະໄດ້ໄປ. ເພາະວ່າຢາກໄດ້ຄົນອົດທົນແທ້ໆ ໄປອິນເດຍຄັ້ງນີ້ນີ້ນະ ຕ້ອງອົດທົນອີ່ຫຼີຫັ້ນນະ. ມື້ເຊົ້ານີ້ ມື້ວານອາຈານເຫັນຂ່າວຄູບາອາຈານເພິ່ນໄປເດີນຢູ່ ເລືອດດັງແຕກໄປເບິດ ຄວາມມັນຮ້ອນ ຄວາມມັນເມື່ອຍຫັ້ນນະ. ເພິ່ນຍ່າງມື້ລະ 50 ກິໂລພຸ້ນນະ. ແມ່ອອກເອີຍ ພວກເຮົານີ້ເອົາແຄ່ 30 ກໍພໍແລ້ວ ພວກເຮົານີ້. ອາຈານຄິດວ່າແມ່ຂາວບໍ່ໄຫວ ບໍ່ໄຫວແທ້. ອາຈານຄືວ່າຍ່າງທຳມະດາຢູ່ ເຂົາວໍມາທາງຫຼັງ ແມ່ຂາວໄດ້ແລ່ນແລ້ວວ່າຊັ້ນ. ຄັນຊົ່ວໄປວ່າໄປຍ່າງເອົາໄວ້ແທ້ລະຫຍຸ້ງແລ້ວ ເປັນຈັ່ງຊີ້ເນາະ. ກໍເລີຍວ່າອົງໃດທີ່ບໍ່ງໍແງ ອົດທົນ ເຂັ້ມແຂງແທ້ໆ ວ່ອງໄວແທ້ໆ ການໄດ້ຄັດເລືອກເອົາຕາມງົບປະມານທີ່ພວກເຮົາມີ. ແຕ່ວ່າເຖິງບໍ່ໄດ້ໄປກໍຖືວ່າໄດ້ເຮັດນຳກັນໄດ໋ນີ້ນະ ໄດ້ຊັບພອດກັນພວກເຮົາຫັ້ນນະ ໄດ້ເຮັດງານນຳກັນ. ຜູ້ຢູ່ທາງຫຼັງກໍອະນຸໂມທະນາສາທຸການ ກໍກັບໄປຕຽມວຽກຢູ່ວັດຖ້າ. ແຕ່ວ່າຜູ້ໃດບໍ່ໄດ້ໄປອິນເດຍກໍອາດຈະໄດ້ໄປຫຼວງພະບາງເນາະ ລາງວັນປອບໃຈເຂົາ ລາງວັນປອບໃຈເດີ. ກັບມາແລ້ວກໍໄປຫຼວງພະບາງເອົາເນາະ. ກະອັນນີ້ເວົ້າໃຫ້ກຳລັງໃຈພວກເຮົາກ່ອນວ່າ ພວກເຮົາບໍ່ໄດ້ເຮັດເລ່ນໆ ບໍ່ໄດ້ມາເພື່ອມ່ວນ, ແຕ່ບາງຄົນກໍມີຄວາມສຸກ ກໍມ່ວນໄປກໍແມ່ນຢູ່ເດ້. ແຕ່ວ່າເຮົາເຮັດງານພະສາສະໜາຢູ່ນະ ຮັບໃຊ້ພະສຳມາສຳພຸດທະເຈົ້າຢູ່ເນາະ. ແຕ່ທັງນີ້ທັງນັ້ນ ສິ່ງທີ່ເຮົາເຮັດທັງໝົດນີ້ ກໍເປົ້າໝາຍດຽວກັນ ກໍຄື ນິບພານະປັດຈະໂຍໂຫຕຸ ເປັນປັດໄຈແກ່ຄວາມພົ້ນທຸກ. ຖ້າຫາກວ່າມັນບໍ່ພົ້ນທຸກນີ້ນະ ຕໍ່ໃຫ້ເຮົາເຮັດອີ່ຫຍັງຢູ່ກໍຕາມ ມັນກໍຈະວຽນໄປຫາທຸກຄືເກົ່າຢູ່ ກໍບໍ່ມີມື້ຈົບສິ້ນ. ຕ້ອງໂສກເສົ້າເສຍໃຈ ພິໄລລຳພັນ ທຸກເອິກຄຳຄວນ ຕ້ອງຜິດຫວັງຊ້ຳຊອກ ຕ້ອງພົບພໍ້ສິ່ງທີ່ບໍ່ໜ້າພໍໃຈ ຕ້ອງພັດພາກຈາກສິ່ງທີ່ໜ້າພໍໃຈທັງໝົດທັງມວນຄືເກົ່າ. ເຮົາກໍເລີຍຕ້ອງນ້ອມໃຈໄປເພື່ອຄວາມພົ້ນທຸກເນາະ. ອາຈານກໍເລີຍຍົກຄາຖາເມື່ອກີ້ນີ້ມາກ່າວ ອະສາຕັງ ສາຕະຮູເປນະ ປິຍະຮູເປນະ ອັບປິຍັງ ທຸກຂັງ ສຸຂັດສະຮູເປນະ ປະມັດຕະມະຕິວັດຕະຕິ. ຄວາມທຸກຍ່ອມມາໃນຮູບຮອຍຂອງຄວາມສຸກ, ຄວາມບໍ່ໜ້າຍິນດີຍ່ອມມາໃນຮູບຮອຍຂອງຄວາມໜ້າຍິນດີ, ຄວາມບໍ່ໜ້າຮັກຍ່ອມມາໃນຮູບຮອຍຂອງຄວາມໜ້າຮັກ. ຄວາມທຸກນັ້ນຍ່ອມຄອບງຳບຸກຄົນຜູ້ປະໝາດດ້ວຍອາການເຊັ່ນນີ້. ບາງທີເຮົາຫຼົງໂລກເນາະ, ເຮົາຫຼົງ ອັນເມື່ອຍໜ້ອຍໜຶ່ງເຮົາບໍ່ຢາກເຮັດ, ລຳບາກໜ້ອຍໜຶ່ງເຮົາບໍ່ຢາກທຳ, ທັງໆທີ່ມັນເປັນປັດໄຈແກ່ຄວາມພົ້ນທຸກແມ່ນບໍ່? ເສຍສະຫຼະແດ່ໜ້ອຍໜຶ່ງເຮົາບໍ່ຢາກເສຍສະຫຼະ, ທັງໆທີ່ມັນເປັນປັດໄຈແກ່ຄວາມພົ້ນທຸກ. ໄອ້ສິ່ງທີ່ມັນລໍ້ເຮົາ, ເອົາສິ່ງທີ່ໜ້າຍິນດີໜ້ອຍໜຶ່ງລໍ້ເຮົາ, ເອົາສິ່ງທີ່ໜ້າພໍໃຈໜ້ອຍໜຶ່ງລໍ້ເຮົາ, ເອົາສຸກໜ້ອຍໜຶ່ງລໍ້ເຮົາ, ເພື່ອໃຫ້ເຮົາຕິດກັບດັກຂອງພວກມັນ, ເຮົາກັບຍິນດີພໍໃຈ. ມື້ວານນີ້ອາຈານໄດ້ເລົ່າເລື່ອງນີ້ໃຫ້ຟັງແລ້ວ. ເລື່ອງຂອງຫຍັງ? ເລື່ອງຂອງພະນາງສຸປະວາສາກັບພະສີວະລີ ແມ່ນບໍ່? ກໍເລົ່າຄືນໜ້ອຍໜຶ່ງ. ນາງສຸປະວາສານີ້ນະ ເພິ່ນເປັນຍາດພີ່ນ້ອງທາງແມ່ຂອງພະສຳມາສຳພຸດທະເຈົ້າ. ເພິ່ນຫັ້ນຕັ້ງທ້ອງໄດ້ 7 ປີແລ້ວ ແຕ່ເພິ່ນບັນລຸໂສດາບັນ. ເຈັບທ້ອງຕອນໃດກໍນຶກເຖິງພະສຳມາສຳພຸດທະເຈົ້າ, ນຶກເຖິງພະທຳ, ນຶກເຖິງພະສົງ. ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ເປັນຕົ້ນ. ພະພຸດທະເຈົ້າຕັດສະຮູ້ດີແລ້ວເນາະ, ທຳມະຄຳສອນຂອງພະອົງສັ່ງສອນໄວ້ດີແລ້ວເນາະ, ພະສົງປະຕິບັດດີເນາະ. ຫາຍເຈັບທ້ອງເນາະ. ຕັ້ງທ້ອງມາ 7 ປີແລ້ວ ເຈັບທ້ອງຢູ່ 7 ມື້, ສົ່ງສາມີໄປ, ສົ່ງພະສວາມີໄປວ່າ ນິມົນພະພຸດທະເຈົ້າ, ເຂົ້າໄປກາບພະພຸດທະເຈົ້າໃຫ້ແດ່. ພໍໄປຮອດ ຜົວກໍໄປຕາມຄຳສັ່ງຂອງເມຍ. ພໍໄປຮອດ ຜົວກໍໄປເວົ້າໃຫ້ພະພຸດທະເຈົ້າຟັງ. ພະພຸດທະເຈົ້າກໍບອກວ່າ ຂໍນາງສຸປະວາສາຈົ່ງຄອດບຸດດ້ວຍຄວາມສະຫວັດດີ, ຂໍບຸດຈົ່ງໄດ້ຮັບຄວາມສະຫວັດດີເຖີດ. ພ້ອມກັບຄຳເວົ້ານັ້ນ ນາງສຸປະວາສາກໍຄອດລູກທັນທີເລີຍ, ເກີດອອກມາ. ພໍເກີດອອກມາໄດ້ບໍ່ດົນກໍຍ່າງໄດ້ ໄປເປັນ ເວົ້າໄດ້. ໄອ້ພະສີວະລີນີ້ຢູ່ໃນທ້ອງ 7 ປີແລ້ວ. ເຄີຍເຫັນງົວນ້ອຍເກີດລູກບໍ່? ບໍ່ມີດອກ, ມີແຕ່ງົວແມ່ເກີດລູກ, ງົວນ້ອຍບໍ່ເກີດຈັກເທື່ອ. ໃຜຊິບອກງົວນ້ອຍເກີດລູກ? ຄັນງົວນ້ອຍເກີດໃໝ່ໆນີ້ຖືກແມ່ນບໍ່? ແມ່ມັນເກີດປຸບອອກມາ, ພໍເກີດອອກມາແລ້ວກໍເອົາລີ້ນເລຍ ເລຍເມືອກມາເນາະ, ເລຍໄປເລຍມາ ບຶດດຽວລຸກຂຶ້ນຍ່າງໄດ້ແມ່ນບໍ່? ຍ່າງໄດ້ ໄປເປັນ ກິນນົມໄດ້. ພະສີວະລີກໍເຊັ່ນກັນເນາະ, ພໍລາວຄອດລູກອອກມາແລ້ວ ລາວເຫັນລູກລາວເປັນຕາແພງຫຼາຍ ບອກພະສວາມີໄປນິມົນພະພຸດທະເຈົ້າ ໃຫ້ມາຮັບທານຕະຫຼອດ 7 ມື້. ພະສວາມີກໍໄປ. ພະພຸດທະເຈົ້າເພິ່ນຮັບກິດນິມົນໄວ້ແລ້ວ ເພິ່ນກໍບໍ່ຮັບແລ້ວ, ກໍເລີຍບອກໃຫ້ພະໂມກຄັນລານະນີ້ໄປຄອບອຸບາສົກຜູ້ເປັນອຸປະຖາກຂອງຕົວເອງ. ພະໂມກຄັນລານະກໍໄປ, ເອົາ ພໍ່ອອກ ອຸບາສົກ, ນາງສຸປະວາສານີ້ຕັ້ງທ້ອງຢູ່ 7 ປີ, ເຈັບທ້ອງເກີດລູກ 7 ມື້, ຕ້ອງການຈະຖວາຍທານແກ່ພະພຸດທະເຈົ້ານີ້ 7 ວັນ, ເພາະຕອນນີ້ລາວຄອດດ້ວຍຄວາມສະຫວັດດີແລ້ວ. ເປັນໄປໄດ້ບໍ່ທີ່ເຈົ້າຈະເລື່ອນໄປ ຜ່ານໄປ 7 ວັນ ແລ້ວເຈົ້າຈັ່ງຄ່ອຍໃຫ້ທານ? ນາງກໍບອກ ຂໍອະໄພ, ອຸບາສົກຄົນນັ້ນກໍບອກວ່າ ຫາກທ່ານຮັກສາທຳສາມປະການໃຫ້ຂ້ານ້ອຍໄດ້, ຮັບຮອງທຳສາມປະການໃຫ້ຂ້ານ້ອຍໄດ້, ຂ້ານ້ອຍຈະໃຫ້ໄປ. ສາມປະການມີຫຍັງແດ່? ໂພຄະຊັບຂອງຂ້ານ້ອຍຈະບໍ່ສິ້ນໄປ, ຊີວິດຂອງຂ້ານ້ອຍຈະບໍ່ໝົດໄປ ແລະ ສັດທາຂອງຂ້ານ້ອຍຈະບໍ່ສິ້ນໄປ, ຈະເປັນເໝືອນເດີມນີ້. ພະໂມກຄັນລານະ ທັງທີ່ເປັນຜູ້ມີລິດຫຼາຍ ບັນດານອີ່ຫຍັງກໍໄດ້, ແຕ່ກະຮັບຮອງໃຫ້ໄດ້ແຄ່ສອງຢ່າງ. ອຸບາສົກ, ອາດຕະມາຮັບຮອງວ່າໂພຄະຊັບເຈົ້າຈະຍັງຢູ່ຄືເກົ່າ, ຊີວິດຂອງເຈົ້າກໍຈະບໍ່ໝົດໄປຕະຫຼອດເຈັດມື້ນີ້. ແຕ່ວ່າສັດທາ ຂ້ອຍຮັບຮອງໃຫ້ບໍ່ໄດ້, ເຈົ້າຕ້ອງຮັບຮອງສັດທາເຈົ້າເອງ. ອຸບາສົກກໍຕົກລົງ, ໄດ້ຊັ້ນນະຂ້ານ້ອຍ, ທ່ານຈົ່ງຮັກສາຊັບ, ຮັກສາຊີວິດຂອງຂ້ານ້ອຍ, ຮັບຮອງໂພຄະຊັບ, ຮັບຮອງຊີວິດຂອງຂ້ານ້ອຍ, ສ່ວນສັດທາຂ້ານ້ອຍຈະຮັບຮອງຕົວເອງ. ແລ້ວກໍໃຫ້ໄປ. ນາງສຸປະວາສາກໍຖວາຍທານແກ່ພະພຸດທະເຈົ້າຕະຫຼອດເຈັດມື້. ໃນຂະນະທີ່ພະພຸດທະເຈົ້າເຂົ້າໄປພ້ອມດ້ວຍພະສົງໝູ່ໃຫຍ່, ສີວະລີກຸມມານນີ້ກະເຂົ້າໄປຫາທ່ານພະສາລີບຸດ, ລົມເຂົ້າ ເຂົ້າກັນຂະໜາດແມ່ອອກເອີຍ, ລົມປານຜູ້ໃຫຍ່ລົມອະ, ອັນເດັກນ້ອຍເກີດມື້ນັ້ນນະ, ລົມປານຜູ້ໃຫຍ່ລົມ, ລົມແຕ່ເລື່ອງສິນເລື່ອງທຳ, ລົມແຕ່ເລື່ອງທີ່ເປັນປະໂຫຍດທັງນັ້ນເລີຍ. ແມ່ເຫັນລູກຂອງຕົວເອງເຂົ້າກັນໄດ້ກັບພະສາລີບຸດ, ດີອົກດີໃຈ ຍິ້ມຢູ່ແມ່ເພິ່ນນະ. ພະພຸດທະເຈົ້າເຫັນອາການຂອງນາງສຸປະວາສາຜູ້ຖືພາມາ 7 ປີ ເຈັບທ້ອງກ່ອນຊິເກີດອີກ 7 ມື້ນີ້, ເຫັນອາການຍິ້ມແຍ້ມກໍເລີຍຖາມວ່າ ສຸປະວາສາ, ຄັນເຈົ້າມີລູກແບບນີ້ນີ້ນະ ເຈົ້າມີໄດ້ອີກຈັກຄົນ? ວ່າຊັ້ນ. ນາງສຸປະວາສາບອກວ່າ ມີໄດ້ອີກເຈັດຄົນຂ້ານ້ອຍ ເພິ່ນວ່າ. ລອງຄິດເບິ່ງເດີ, ຕັ້ງທ້ອງ 7 ປີ, ເຈັດຄົນໄດ້ເປັນເທົ່າໃດ? 49. ເຈັບທ້ອງ 7 ມື້, ເກີດລູກຜູ້ດຽວເຈັບທ້ອງ 7 ມື້, ຄັນເຈັດຄົນເດ້ 49. ໄປເວົ້າວ່າ 49 ມື້ວານຄົນໄປຊື້ເລກຖືກເລກຊ້ຳ, ເຂົາຊິໄປຈອບຊື້ເລກອີກແລ້ວມື້ນີ້. ພວກ FC ວັດປ່ານາຂາມ ຈອບຟັງແຕ່ອັນຊິຊື້ເລກ. ເຂົາຕິດຕໍ່ມາແຕ່ເຊົ້າ ອາຈານໄປເວົ້າຫຍັງມື້ຄືນນີ້ນະ ມື້ວານນີ້ ວ່າຊັ້ນ. ເວົ້າ 49 ມັນກໍອອກ 49 ເພິ່ນວ່າ. ໂອ້ຍ ອາດຕະມາບໍ່ໄດ້ບອກເລກບອກເບີຜູ້ໃດ, ເວົ້າແຕ່ໂຕເລກກໍເວົ້າໄປນັ້ນແຫຼະ, ໃຜໄດ້ໄປບອກເລກຜູ້ໃດ, ເຂົາໄປຊື້ເອງເຂົາ. ລອງຄິດເບິ່ງເດີ, ຖ້າຫາກວ່າຕັ້ງທ້ອງ 7 ປີ, ເຈັບທ້ອງເກີດລູກນີ້ 7 ມື້, ແຕ່ມີໄດ້ອີກເຈັດຄົນນີ້ນະ ຍາດໂຍມເອີຍ. ລອງຄິດເບິ່ງວ່າມັນຈະທຸກຂະໜາດໃດ. ເຮົາທຸກພໍແຮງແລ້ວ 7 ປີກັບ 7 ມື້ທີ່ຜ່ານມານີ້ນະ, ແຕ່ວ່າລາວຍັງບອກວ່າມີໄດ້ອີກເຈັດຄົນ. ພະພຸດທະເຈົ້າໄດ້ຍິນແບບນີ້ກໍເລີຍເປັ່ງອຸທານອອກມາ, ອະສາຕັງສາຕະຮູເປນະ ປິຍະຮູເປນະ ອັບປິຍັງ ທຸກຂັງສຸຂັດສະຮູເປນະ ປະມັດຕະມະຕິວັດຕະຕິ. ຄວາມທຸກຍ່ອມຄອບງຳຄົນຜູ້ປະໝາດ. ຄວາມບໍ່ໜ້າຍິນດີ ມັນມັກມາໃນຮູບຮອຍຂອງຄວາມໜ້າຍິນດີ. ຄວາມບໍ່ໜ້າຮັກ ມັກມາໃນຮູບຮອຍຂອງຄວາມໜ້າຮັກ. ຄວາມທຸກກໍມັກມາໃນຮູບຮອຍຂອງຄວາມສຸກ. ມັນຍ່ອມຄອບງຳຄົນປະໝາດແບບນີ້ແຫຼະ. ມັນຮູ້ວ່າເຮົານີ້ນະ ພໍໃຈໃນສິ່ງທີ່ດີ, ມັນກໍເລີຍເອົາສິ່ງທີ່ໜ້າພໍໃຈມາລໍ້ເຮົາ, ເຮົາກໍໄປຕາມມັນ. ມັນເອົາສິ່ງທີ່ຮັກມາລໍ້ເຮົາ, ເຮົາກໍໄປຕາມມັນ. ມັນເອົາຄວາມສຸກມາລໍ້ເຮົາ, ເຮົາກໍໄປຕາມມັນ. ສຸດທ້າຍແລ້ວມັນກໍເອົາເຮົາໄປກອງຢູ່ອະບາຍ. ກິເລດນີ້ນະ, ພະຍາມານນີ້ນະ, ມັນເອົາສິ່ງທີ່ໜ້າຮັກ, ເອົາສິ່ງທີ່ໜ້າພໍໃຈ, ເອົາສິ່ງທີ່ເປັນສຸກມາລໍ້ເຮົາໄປ. ເຮົາກໍຕິດກັບດັກມັນບາດນີ້. ພໍຕິດກັບດັກມັນແລ້ວ, ມັນລາກໄປໃສກໍໄປ. ພະພຸດທະເຈົ້າຈຶ່ງອຸປະມາໃຫ້ເຮົາຟັງວ່າເໝືອນກັບນາຍພານເບັດ ທີ່ເອົາເບັດເກາະເຫຍື່ອແລ້ວໄປລໍ້ປາ. ປາເປັນຊື່ຂອງສັດທັງຫຼາຍ. ພະຍາມານນີ້ ນາຍພານເບັດນີ້ເປັນຊື່ຂອງພະຍາມານ. ສ່ວນຮູບ ສຽງ ກິ່ນ ລົດ ສຳຜັດ ເປັນຊື່ຂອງເບັດກັບເຫຍື່ອນັ້ນເພິ່ນວ່າ. ສັດທັງຫຼາຍໄປກິນເບັດຂອງນາຍພານ, ປາໄປກິນເບັດຂອງນາຍພານ ແລ້ວນາຍພານລາກໄປໄດ້ຕາມຄວາມປາດຖະໜາສັນໃດ, ສັດທັງຫຼາຍຜູ້ຕິດໃນກາມະຄຸນແລ້ວກໍຖືກລາກດຶງໄປໄດ້ສັນນັ້ນຄືກັນ. ມາເບິ່ງເຮົາເດີ. ເບິ່ງຕົວເຮົານີ້ແຫຼະເນາະ, ຖືກດຶງໄປພວກເຮົານີ້, ໄປນີ້ແມ່ກະໄປ, ໄປຫັ້ນແມ່ກະໄປ, ຂ້າສັດແມ່ກະຂ້າ, ລັກຊັບແມ່ກະລັກ, ປະພຶດຜິດໃນກາມແມ່ກະເຮັດ. ມັນບອກເຮົານີ້ນະ, ຕົວະແມ່ກະຕົວະ, ສໍ້ສຽດແມ່ເຮັດຕາມມັນ, ເວົ້າຄຳຫຍາບດ່າ ຖາກຖາງເຂົາແມ້ ເວົ້າເລື່ອງລາວເພີ້ເຈີ້ ຄົບຄັນ ເຮຮາແມ້ ເວົ້າ ເຮັດຕາມມັນໝົດເລີຍນະຕອນນີ້. ເພາະວ່າພວກເຮົາຕິດເຫຍື່ອ ກໍເບິ່ງແມ່ເນາະ ສັງຄົມໂຊຊຽວຊຸມື້ນີ້ເນາະ ຄັນຜູ້ໃດມັກຕົວະ ມັກສໍ້ສຽດ ມັກເວົ້າຄຳຫຍາບ ມັກເວົ້າເລື່ອງລາວເພີ້ເຈີ້ ຫຼຽວໄຫຼລົງໂຊຊຽວນີ້ ໂອ້ຍ ດັງ ຜູ້ໃດກໍແຊ ຜູ້ໃດກໍຄອມເມັນ ສະໜັບສະໜູນ. ຍ້ອນຫຍັງລະ? ຢາກໄດ້ຊັບເດ້ ເຂົາກໍເຮັດແບບນັ້ນແຫຼະ. ນີ້ ກາມະຄຸນມັນຫຼິ້ນງານ. ກາມະຄຸນແທ້ໆ ມັນບໍ່ໄດ້ມີໂທດ ແຕ່ວ່າໄອ້ກາມະກິເລດຂອງເຮົານີ້ ອາໄສກາມະຄຸນມັນເກີດຂຶ້ນ ມັນກໍລາກເຮົາໄປ ລາກເຮົາໄປ ເຮັດທັງຄວາມດີ ເຮັດທັງຄວາມຊົ່ວ ແຕ່ໂດຍສ່ວນຫຼາຍແລ້ວກໍເຮັດຄວາມຊົ່ວ. ເມື່ອຄວາມຊົ່ວສົ່ງຜົນ ມັນຈະໄດ້ສຸກບໍ່ລະ? ບໍ່ມີທາງເນາະ ບໍ່ມີທາງເດັດຂາດເລີຍ. ເຮົາກໍດັນເຮັດມັນທັງຄວາມດີທັງຄວາມຊົ່ວ ກໍຕ້ອງຍອມຮັບວ່າຜົນຂອງມັນ ມັນກໍຕ້ອງເອົາທັງຄວາມສຸກ ແລະ ຄວາມທຸກມາໃຫ້ເຮົາ. ຄັນເຈົ້າຕ້ອງການກາມະຄຸນ ເຮັດຄວາມດີແດ່ ກໍຍັງໄຄແດ່. ຫາກເຈົ້າຕ້ອງການກາມະຄຸນ ເຮັດແຕ່ຄວາມຊົ່ວ ອັນນີ້ກໍຕ້ອງລຳບາກຫຼາຍແດ່ໃນສັງສາລະວັດພາຍໜ້າ. ແຕ່ເຖິງຈັ່ງໃດກໍຕາມ ເຖິງພວກເຮົາຈະມີບຸນຫຼາຍ ແຕ່ເກີດມາໃນສັງສາລະວັດຢູ່ບໍ່ຈົບບໍ່ສິ້ນ ບໍ່ນ້ອມໃຈອອກຈາກທຸກ ມັນກໍຍັງທຸກທໍລະມານຢູ່. ຍັງເກີດຂຶ້ນມາກໍຕ້ອງແກ່ເຖົ້າ ຕ້ອງເຈັບປ່ວຍ ຕ້ອງໂສກເສົ້າເສຍໃຈ ພິໄລລຳພັນ ຕ້ອງພັດພາກຈາກຂອງຮັກ ພົບພໍ້ສິ່ງທີ່ບໍ່ໜ້າພໍໃຈ ຕ້ອງຜິດຫວັງຊ້ຳຊອກ. ມັນກໍເປັນຂອງມັນຢູ່ແບບນີ້ ສັງສາລະວັດມັນເປັນແບບນີ້. ບາງເທື່ອກໍຖືກແທງດ້ວຍລາວ ດ້ວຍມີດ ດ້ວຍພ້າ, ບາງເທື່ອກໍຕ້ອງຖືກສັບດ້ວຍຂວານ. ມື້ກ່ອນນັ້ນໄດ້ຍິນຂ່າວເຂົາເຈົ້າວ່າ ຄົນເມົາຢາບ້າ ນ້າບ່າວເມົາຢາບ້າ ຂ້າຫຼານຕົວເອງ. ຂ້າຫຼານແລ້ວບໍ່ແມ່ນຂ້າທຳມະດາເດ້ ຊຳແຫຼະພ້ອມ ຕັດແຂນຕັດຂາ ເອົາຕັບເອົາໄຕ ເອົາໄສ້ເອົາພຸງອອກ. ໂອ້ຍ ຍາດໂຍມເອີຍ ເບິ່ງດູ ສັງຄົມຊຸມື້ນີ້ນີ້ນະ. ຄັນພວກເຮົາບໍ່ມີສິນບໍ່ມີທຳແດ່ ແລະ ຊາວໂລກບໍ່ມີສິນບໍ່ມີທຳແດ່ ຈັ່ງໃດກໍລຳບາກແນ່ນອນ. ບໍ່ແນ່ດອກ ແມ່ຕູ້ເຂັມອາດຈະຖືກເຂົາເຈາະເອົາຕັບໄປຂາຍ. ໄອ້ຈົວກິມຊຸງນີ້ຄືກັນແຫຼະ ບໍ່ຟັງຄວາມຄູບາອາຈານ ສົມມຸດວ່າເນາະ ໄປຢູ່ບ່ອນບໍ່ຄວນໄປ ກໍຖືກເຈາະຕັບຄືກັນເດ້. ມັນມີແຕ່ນີ້ອີ່ຫຼີເດ້ ຍາດໂຍມ ຊຸມື້ນີ້ ເບິ່ງແມ່ນີ້ ເຫດການມັນເກີດຂຶ້ນ. ທຸກບໍ່ແບບນີ້? ທຸກບໍ່ ພໍ່ແມ່ອອກວ່າ? ທຸກ. ບາງເທື່ອຕ້ອງຖືກທຸບຖືກຕີ, ບາງເທື່ອຕ້ອງຖືກບຽດບຽນ ລົງໂທດທັນ, ບາງເທື່ອຖືກສໍ້ຖືກສຽດ. ມັນມີອີກຫຼາຍຢ່າງເລີຍ. ອັນມາເກີດເປັນມະນຸດນີ້ກໍຍັງທຸກຂະໜາດນີ້ ແລ້ວເກີດໃນອະບາຍນີ້ລະ ເຂົ້າເຖິງນະລົກ ກຳເນີດເດຍລະສານ ເປດ ອະສຸລະກາຍ ມັນທຸກ ທຸກ. ແຕ່ພວກເຮົາກໍຍັງຕ້ອງຕິດຢູ່ ຫາກພວກເຮົາຍັງສະແຫວງຫາແຕ່ອາລົມທີ່ໜ້າພໍໃຈ, ຊອກຫາແຕ່ຂອງຮັກ, ສະແຫວງຫາແຕ່ສຸກທີ່ເປັນໄປໃນກາມແບບນີ້ ມັນກໍຕ້ອງວຽນວ່າຍຕາຍເກີດບໍ່ຈົບບໍ່ສິ້ນເນາະ. ລະຊັ້ນກໍຢ່າລືມສັ່ງສົມບາລະມີເພື່ອອອກຈາກທຸກ. ການສັ່ງສົມບາລະມີນີ້ນະ ບາລະມີຈະເກີດຂຶ້ນນີ້ ມັນຕ້ອງມີອຸປະສັກ, ມັນຕ້ອງມີທຸກ. ຄັນວ່າບໍ່ມີອຸປະສັກ ບໍ່ມີທຸກແດ່ ບາລະມີກໍໜ້ອຍ ຍາດໂຍມເອີຍ. ຄືພວກເຮົາເຮັດນີ້ນະ ເບິ່ງແມ່ນີ້ ກ່ອນຈະສຳເລັດກິດຈະກຳແຕ່ລະບ່ອນແຕ່ລະທີ່ໄດ້ ມາສັງເກດເບິ່ງງວດນີ້ທີ່ເຮົາໄປເດີນຈາລິກນີ້ ຈົນຮອດວິນາທີສຸດທ້າຍແທ້ໆ ຈັ່ງຄ່ອຍໄດ້ຍ່າງມາຈາກສາລາວັນ ແມ່ນບໍ່? ຄັນບໍ່ຮອດວິນາທີສຸດທ້າຍກໍແມ່ນບໍ່ໄດ້ຍ່າງ. ມັນກໍເປັນອຸປະສັກຜັກດັນໃຫ້ເຮົາມີຄວາມພຽນ ຄືມີຄວາມພະຍາຍາມຂຶ້ນ. ເລື່ອງລາວຫຼາຍອັນບາດນີ້ບໍ່ຖືກໃຈເຮົາບາງເທື່ອ, ບາງເທື່ອກໍຜູ້ນີ້ເຮັດບໍ່ຖືກໃຈ, ບາງເທື່ອກໍຜູ້ນັ້ນເວົ້າບໍ່ຖືກໃຈ, ບາງເທື່ອກໍອາກາດບໍ່ໜ້າພໍໃຈ, ບາງເທື່ອກໍກິເລດໃນໃຈຂອງຕົວເອງມັນກຸ້ມລຸມເຮັດໃຫ້ເຮົານີ້ເສຍກຸສົນລະທຳ. ແຕ່ເຮົາກໍພະຍາຍາມອົດທົນອົດກັ້ນ ບາກບັ່ນປາລົບຄວາມພຽນ, ບາລະມີມັນກໍເກີດເນາະ, ບາລະມີມັນກໍເກີດຂຶ້ນ. ມານບໍ່ມີ ບາລະມີບໍ່ເກີດ. ຄັນພວກເຮົາຕ້ອງການແຕ່ສຸກ ແລ້ວບາລະມີມັນຈະເກີດໄດ້ແນວໃດ? ອາດຕະມາເລີຍເວົ້າເລື້ອຍໆ ເວົ້າກັບພະເນນ ເຂົາເຈົ້າກໍຢາກໄປຮຽນໄປສຶກສາຕໍ່ຢູ່ບ່ອນນີ້ບ່ອນຫັ້ນ. ອາດຕະມາກໍບໍ່ຄ່ອຍຫ້າມດອກເນາະ, ແຕ່ວ່າບໍ່ຢາກໃຫ້ເອົາຄວາມສະບາຍກັບມາ. ບໍ່ຢາກໃຫ້ໄປຢູ່ບ່ອນໃດລະໄດ້ຄວາມສະບາຍກັບມາ, ອັນນີ້ບໍ່ຄັກ. ຄັນໄດ້ຄວາມສະບາຍກັບມາແລ້ວ ມັນເຮັດໃຫ້ຜູ້ໄປຢູ່ນຳມັນບໍ່ອົດບໍ່ທົນ, ໄດ້ຮັບຄວາມລຳບາກໄດ້ໜ້ອຍໜຶ່ງ ບໍ່ອົດບໍ່ທົນ. ອາດຕະມາເລີຍບໍ່ມັກ. ບໍ່ຫ້າມ, ແຕ່ວ່າບໍ່ມັກທີ່ຈະໃຫ້ເອົາຄວາມສະບາຍກັບມາ. ບາງຄົນໄປຢູ່ບ່ອນທີ່ເຂົາເຈົ້າມີເງື່ອນໄຂດີ, ມີເຄື່ອງອຳນວຍຄວາມສະດວກດີ, ກັບມາແລ້ວບໍ່ໄດ້ດັ່ງໃຈຕົວເອງ. ຕອນຂ້ານ້ອຍໄປຢູ່ວັດນີ້ນະ, ແບບນີ້ກໍເຮັດໄດ້ສະບາຍ, ອັນນັ້ນກໍເຮັດໄດ້ສະບາຍ, ຢາກໄດ້ອັນນີ້ກໍສະບາຍ. ຢູ່ຍາກ, ສືບຕໍ່ສາສະໜາໄດ້ຍາກ. ອາດຕະມາເລີຍເວົ້າກັບພະເນນຢູ່ສະເໝີວ່າ ໄປໃສກໍໄປ, ແຕ່ບໍ່ຢາກໃຫ້ເອົາຄວາມສະບາຍກັບມາ. ຄັນໄປຢູ່ບ່ອນສະບາຍແລ້ວມັນຈະລືມ, ລືມການຈະເລີນກຸສົນສ້າງບາລະມີເພື່ອຄວາມພົ້ນທຸກ. ຄວາມສະບາຍມັກເຮັດໃຫ້ຄົນເສຍຄົນເດ້. ຄວາມທຸກສ້າງຄົນ, ຄວາມສະບາຍຂ້າຄົນເນາະ. ກໍຢ່າລືມເດີ ພວກເຮົາຄືກັນເດີ. ຈື່ພະພຸດທະເຈົ້າເວົ້າເດີ ວ່າຄວາມທຸກເນີ້ຍ ມັນມັກມາໃນຮູບຮອຍສິ່ງທີ່ໜ້າຍິນດີ, ສິ່ງທີ່ໜ້າພໍໃຈ, ມັກມາໃນຮູບຮອຍຂອງສິ່ງທີ່ເປັນທີ່ຮັກ, ມັກມາໃນຮູບຮອຍຂອງຄວາມສຸກ. ມັນຈະຄອບງຳພວກເຮົາໝົດສິ້ນເລີຍ. ເມື່ອມັນຄອບງຳແລ້ວ ມັນກໍພາເຮົາວຽນວ່າຍໃນສັງສາລະວັດນີ້, ເຂົ້າເຖິງອະບາຍ ທຸກຄະຕິ ວິນິບາດໂດຍສ່ວນຫຼາຍ, ມາເປັນມະນຸດບາງຄັ້ງບາງຄາວເທົ່ານັ້ນເອງ. ທຸກກໍຍັງຄອບງຳຢູ່. ຄັນຊັ້ນກຸສົນທັງໝົດທີ່ພວກເຮົາຮ່ວມກັນເຮັດນີ້ ກໍຂໍໃຫ້ທຸກຄົນນ້ອມໄປເພື່ອພະນິບພານເນາະ. ເອົາລະເນາະ, ມື້ນີ້ກໍຄົງຈະພໍສົມຄວນ. ອະນຸໂມທະນາບຸນນຳເດີ ຍາດໂຍມເບິດສູ່ຜູ້ສູ່ຄົນທີ່ມາອຸປະຖຳຄ້ຳຊູຄູບາອາຈານ. ອາດຈະເມື່ອຍແດ່ ທໍ້ແທ້ແດ່ ແຕ່ກໍຂໍໃຫ້ບອກຕົວເອງຢູ່ສະເໝີວ່າ ພະສຳມາສຳພຸດທະເຈົ້າບໍ່ແນະນຳແບບນີ້. ເພິ່ນແນະນຳໃຫ້ເຮົາອົດທົນ ພາກພຽນບາກບັ່ນພະຍາຍາມໃຫ້ສຸດກຳລັງ ຈົນກວ່າຈະເຖິງເປົ້າໝາຍ. ກໍຂໍໃຫ້ກຸສົນທີ່ເກີດຂຶ້ນນີ້ ຈົ່ງເປັນປັດໄຈອຳນວຍອວຍໄຊໃຫ້ທຸກຄົນທຸກທ່ານ ຈົ່ງໄດ້ປະສົບພົບເຈີແຕ່ຄວາມສຸກ ປາສະຈາກທຸກທັງປວງ. ປາດຖະໜາສິ່ງໜຶ່ງປະການໃດ ອັນເປັນໄປໃນທາງທີ່ຊອບ ປະກອບດ້ວຍທຳແລ້ວ ກໍຂໍໃຫ້ຄວາມປາດຖະໜາຂອງທຸກຄົນທຸກທ່ານຈົ່ງສຳເລັດ, ຈົ່ງສຳເລັດໂດຍທົ່ວກັນເທີ້ນ. ພໍເດີ. ສັບພີຕິໂຍວິວັດຊັນຕຸ ຄວາມຈັງໄຮທັງປວງຈົ່ງພິນາດໄປ. ສັບພະໂລໂຄວິນັດສະຕຸ ໂລກທັງປວງຂອງທ່ານຈົ່ງຫາຍ. ມາເຕພະວັດວັນຕະລາໂຍ ອັນຕະລາຍຢ່າມີແກ່ທ່ານ. ສຸຂີທີຄາຍຸໂກພະວະ ທ່ານຈົ່ງເປັນຜູ້ມີຄວາມສຸກ ມີອາຍຸຍືນ. ອະພິວາທະນະສີລິສສະນິດຈັງ ວຸດທາປະຈາຍິໂນ ຈັດຕາໂລທຳມາວັດທັນຕິ ອາຍຸວັນໂນສຸຂັງພະລັງ. ທຳສີ່ປະການຄື ອາຍຸ ວັນນະ ສຸຂະ ພະລະ ຍ່ອມຈະເລີນແກ່ບຸກຄົນຜູ້ມີປົກກະຕິໄຫວ້ກາບ, ມີປົກກະຕິອ່ອນນ້ອມຕໍ່ຜູ້ໃຫຍ່ເປັນນິດ. ພະວະຕຸສັບພະມັງຄະລັງ ຂໍສັບພະມົງຄົນຈົ່ງມີແກ່ທ່ານ. ຣັກຂັນຕຸສັບພະເທວະຕາ ຂໍເຫຼົ່າເທວະດາທັງປວງຈົ່ງຮັກສາທ່ານ. ດ້ວຍອານຸພາບແຫ່ງພະພຸດທະເຈົ້າທັງປວງ. ສັບພະທຳມານຸພາເວນະ ດ້ວຍອານຸພາບແຫ່ງພະທຳທັງປວງ. ສັບພະສັງຄານຸພາເວນະ ດ້ວຍອານຸພາບແຫ່ງພະສົງທັງປວງ. ສະທາໂສດຖີພະວັນຕຸເຕ ຂໍຄວາມສະບາຍດີທັງຫຼາຍ ຈົ່ງມີແກ່ທ່ານທຸກເມື່ອເທີ້ນ. ສາທຸ ສາທຸ.